ชังน้ำหนักก็ไม่ขึ้น ถึงพุงจะยื่น แต่ชีวิตก็ยังสดใส สุขเล็ກສຸຂນ້ອຍ ກິນອະລ່ອຍກໍສຸກໃຈ ໄມ່ຕ້ອງຜອມກໍໄດ້ ຂໍແຄ່ໄດ້ກິນ. ຫິວກໍຕ້ອງກິນ ແມ່ນບໍ່ຄະທຸກຄົນ? ມື້ນີ້ໄດ້ເມນູສົດນ້ຳຮ້ອນໆມາຝາກກັນອີກແລ້ວຄ່ະ ເມນູຕົ້ມຍຳເດີຄ່ະ ຕົ້ມຍຳເອັນເນື້ອຂອງເຮົາຈ້າ ກະດູກອ່ອນໆນັ້ນລະ ຄ້ຽວຫຍ້ຳກຣຸບກັບກຣຸບກັບ ບອກໄດ້ເລີຍວ່າ ໂອ້ໂຫ ແຊບເຂົ້າລົດເຂົ້າເນື້ອ ກິນກັບເຂົ້າ ຫຼືກິນກັບແກ້ມກໍໄດ້ເດີ. ຂັ້ນຕອນແລກກໍນຳເຄື່ອງສະໝຸນໄພລົງໄປຂົ້ວໃນໝໍ້ໃຫ້ຫອມສາກ່ອນເດີ ແລ້ວກໍເຕີມນ້ຳເປົ່າຂອງເຮົາລົງໄປ ພ້ອມກັບການປຸງລົດຊາດເລີຍຈ້ະ ໃສ່ລົດດີ ໃສ່ນ້ຳປານະ ຜົງຊູລົດນິດໜ້ອຍຈ້ະທຸກຄົນ ນ້ຳຕານເຢາະໄປໜ້ອຍໜຶ່ງ ແລ້ວກໍລໍໃຫ້ໝໍ້ເດືອດເດີຈ້າ ຄົນທຸກຢ່າງໃຫ້ເຂົ້າກັນດີ ແລ້ວເຮົາກໍຊິໃສ່ຕົ້ມເອັນເນື້ອ ເຄື່ອງໃນເນື້ອທີ່ເຮົາໄດ້ທຳການໄປຕົ້ມຈົນເປື່ອຍແລ້ວ ນຳມາໃສ່ລົງໝໍ້ແບບນີ້ ແລ້ວກໍປ່ອຍໃຫ້ນ້ຳເດືອດສັກພັກໜຶ່ງຈ້າ ບໍ່ຕ້ອງຕົ້ມດົນເດີ ເພາະວ່າເອັນເນື້ອມັນສຸກຢູ່ແລ້ວ. ຈາກນັ້ນກໍທຳການໃສ່ຜັກຊີຝຣັ່ງ ແລ້ວກະລູກໂດດ ພິກສົດເຮົາທີ່ໂຂກແລ້ວລະອຽດລຽບຮ້ອຍເດີ ໃສ່ລົງໄປພ້ອມກັນແບບນີ້ເລີຍຈ້າ ປິດເຕົາແກັສໄດ້ເລີຍນະຄະ ບໍ່ຕ້ອງຕົ້ມດົນນະ. ຈາກນັ້ນກໍໃສ່ພິກຜົງຈັກໜ້ອຍ ແລ້ວກໍນ້ຳບັກນາວບີບສົດໆຈ້າ ໃສ່ລົງໄປແບບນີ້ ແຄ່ນີ້ກໍເປັນອັນເສັດ ພ້ອມຕັກເສີບ ພ້ອມຮັບປະທານກັນແລ້ວຈ້າ ສົດຮ້ອນໆນຳກັນເດີ ຊິບອກໃຫ້ວ່າແຊບເຂົ້າລົດເຂົ້າເນື້ອສຸດໆເລີຍເດີ ມາເດີ ມາເດີ ຕົ້ມແຊບເອັນເນື້ອເຮົາກໍເປັນອັນເສັດລຽບຮ້ອຍແລ້ວລະຄ່ະ ກິນກັບເຂົ້າໜຽວຮ້ອນໆຈັ່ງຊີ້ນະ ສົດເຂົ້າກັນດີຂະໜາດຈ້າ ກັບແກ້ມກໍໄດ້ເດີ.